ଗୁରୁ ଦୟା କର ମହାବ୍ରହ୍ମ ବହିବ ଅନାଦି ଅଲେଖ। ଭକ୍ତମାନଙ୍କର ମନବାଞ୍ଛା ପୂର୍ଣ୍ଣ କର ମହାବ୍ରହ୍ମ ବହିବ ଅନାଦି ଅଲେଖ। ଖଇରିଣୀ ନାଇଁ ପାଇବାର୍ କେଁ ସମଧି? ବାଜୁଛେ ହଏ, ଇ ତ ପାସ୍। ଏଟା ଛୁଆଟା କିନି। ମନେ ବାଜୁଛେ ଭାଇ। ଯେତ୍କି ଜାନଛି ହେତ୍କି ତ। ହାଁ? ଚାଲନ୍ତି ଶୂନ୍ୟେ ଶବଦ ଅନୁମାନ ଚିତ୍ତେ ଭେଦ। ଚାଲନ୍ତି ଶୂନ୍ୟେ ଶବଦ ଅନୁମାନ ଚିତ୍ତେ ଭେଦ। ଅକଲନା ବାରାନିଧି ନାମ ମହିମା ଅଗାଧ। ଚାଲନ୍ତି ଶୂନ୍ୟେ ଶବଦ। ହେ ଶାଶୁ, ତୁମ ପର ତମେ। ଇଟା ଭଲ୍ କିନ୍ତୁ ନାଇଁ ସେ। ନାଇଁ, ନାଇଁ, ଇଟା ଭଲ୍ ଲାଗଲା। ଚାଲନ୍ତି ଶୂନ୍ୟେ ଶବଦ ଅନୁମାନ ଚିତ୍ତେ ଭେଦ। ଚାଲନ୍ତି ଶୂନ୍ୟେ ଶବଦ ଅନୁମାନ ଚିତ୍ତେ ଭେଦ। ହଁ? ହଁ। ହଁ, ହ୍ୟାଲୋ। ଆଜ୍ଞା। ପିଲା ଯିବା ବୋଲଛି। ହ୍ୟାଲୋ। ସାର୍, ଇଟା ଲଗେଇ ସାନୁ ନ ଆମେ। ହଁ। ହଏ, ଲଗେଇ ସାନୁ ନ ସାର୍। ଚାରି ଧର୍ମ ଜ୍ୟୋତି ଜାଳା ଉର୍ମ ଧୂର୍ମ। ହ୍ୟାଲୋ। କାଲକେ ଆନିଦେବୁ। କେତେ ପଇସା? କହେମି ଆନିଦେମି, କେତେ ଟଙ୍କା ହେବା କହେମି। ଆମର୍ ଡୋର୍ ଦେଖବାର୍ ଅଛେ। ଆନିଦେବୁ, ନାଇଁ ହେଲେ ଗାଲି ଖାଇବୁ, ଖାଇବୁ। ହଁ। ସକାଲୁ କରବୁ। ବ୍ରହ୍ମା ବିଷ୍ଣୁ ଶିବ ବଣା, ବ୍ରହ୍ମା ବିଷ୍ଣୁ ଶିବ ବଣା, ଏମନ୍ତ ସେ ଯେଉଁ ପାଦ, ଚାଲନ୍ତେ ଶୂନ୍ୟେ ଶବଦ। ଭିଡିଓ କରିଦେ। ସବୁ ଛାଡ଼ିଦେ।